ରାଣୀ କେଶରୀ, ଜୟ କଳାହାଣ୍ଡି। ଆଜି ଚାଲନ୍ ବନେଇବା ଆଉ ଗୁଟେ ଟେଷ୍ଟି ଡିଶ୍ ଡାଲମା। ଇଟା ବନେମା ମନ୍ଦିର ଷ୍ଟାଇଲରେ। ଓଭରଅଲ୍ ଡାଲମା ହଉଛେ ଓଡ଼ିଶାର ଗୁଟେ ଫେମସ୍ ଡିଶ୍। ଇ ଭିଡିଓକେ ଲାଷ୍ଟ ତକ୍ ଦେଖବେ, ଇ ଷ୍ଟାଇଲରେ ଘରେ ବନେଇବେ। ସିଓର ସବକେ ବହୁତ ପସନ୍ଦ ହେବା। ଦରକାର ନାକଚନା ଡାଲି 50 ଗ୍ରାମ, ହରଡ଼ ଡାଲି 100 ଗ୍ରାମ, ଟମାଟର ଦୁଇଟା, ଜିରା, ଶୁଖା ମିର୍ଚା, ଇଲାଚି, ଲବଙ୍ଗ, ପାନମରି, ଡାଲଚିନି ଆଉ ଢେର ସାରା ପନିପରିବା। ମୁଇଁ ପନିପରିବାରେ ନେଇଛେଁ ଟିକେ ମାଖନ, ମାଟି ଆଳୁ, ଗୋଟେ କଦଲୀ, ବାଇଗଣ ଫାଲେ, ବୋରବଟି, ଟମାଟୋ, ଆଳୁ, ସାରୁ, ଗ୍ରୀନ ମଟର, ଟିକେ ଫୁଲକୋବି। ଆପଣମାନେ ଅଲଗା ପରିବା ବିନ୍ସ, ଅମୃତମଣ୍ଡା ବି ପକେଇ ପାରବେ। ମୁଇଁ ଫାର୍ଷ୍ଟ ଚଣା ଡାଲିକେ ଟିକେ ବତରେଇ ଦେଲି, ଯେ କି ଇଟା ଟିକେ ସିଝବା ଲାଗି ଟାଇମ୍ ଲାଗ୍ସି। ଏବେ ଚାଲନ୍ ପନିପରିବାକେ କାଟିକିନା ଧୁଇଦେମା। ଏବେ ହରଡ଼ ଆଉ ଚନା ଡାଲିରେ ହଳଦୀ, ନୁନ ଆଉ ପାନି ଦେମା। ଆଉ କୁକରରେ ମାରିଦେମା ଦୁଇ ସିଟି। ଡାଲି ସିଟି ମାରଲା ପରେ ଟିକେ ଅଦାକେ କୋରିଦେମା। ଦୁଇଟା ମିର୍ଚା ଆଉ ଟମାଟୋକେ ଛୋଟ ଛୋଟ କରିକିନା କାଟିଦେମା। ଦେଖନ୍, ଡାଲି ହାଫ୍ ବଏଲ୍ଡ ହେଇଯାଇଛେ। ଏବେ ପନିପରିବା, ମିର୍ଚା, ଟମାଟୋ ଆଉ ଟିକେ ଉଷୁମ ପାଣି ପକେଇଦେମା। ତାରକେ ଫେର୍ ମରେଇଦେମା ଆଉ ଗୋଟେ ସିଟି। ଜଷ୍ଟ ବୁଡ଼ବା ଏତ୍କି ପାଣି ଦେବେ। ଗୋଟେ ସିଟିରେ ହିଁ ଗ୍ୟାସ୍ ବନ୍ଦ କରିଦେବେ। ଡାଲମାରେ ପନିପରିବା ବେଶୀ ସିଝିଗଲେ ଭଲ୍ ନାଇଁ ଲାଗେ। ଦେଖନ୍, ଆମର୍ ଡାଲମା ହେଇଗଲା ଅଲମୋଷ୍ଟ ରେଡି। ଏବେ ଆଉ ଗୋଟେ ଛୋଟ କାମ ବାକି ରହିଲା, ଶୁଖା ମସଲା ଗୁଣ୍ଡ ଦେବାଟା। ଆମର୍ କୁକର୍ ଆକ୍ଚୁଆଲି ଟିକେ ଛୋଟ ହେଇଗଲା, ଆଉ ଟିକେ ବଡ଼ ସାଇଜର ନେବାର ଥିଲା। ଗୁଣ୍ଡ ଲାଗି ପକେମା ଜିରା, ପାନମୋହରି, ଶୁଖା ମିର୍ଚା, ଇଲାଇଚି, ଡାଲଚିନି। ଏତ୍କିକେ କଢ଼େଇରେ ଭାଜିଦେମା 3-4 ମିନିଟ୍। ଆଉ ଗ୍ରାଇଣ୍ଡରରେ ରୁଚିଦେମା। ପାଉଡର ହେଇଗଲା ରେଡି। ଏବେ ଜିରା ଆଉ ଶୁଖା ମିର୍ଚାର ତଡ଼କା ଲଗେମା। ତଡ଼କା ଲଗେଲା ପରେ 5 ମିନିଟ୍ କୁକରକେ ଘୋଡ଼େଇ ଦମା। ଲାଷ୍ଟରେ ପକେମା ଆମେ ଆମର୍ ରୁଚିଲା ମସଲା ଗୁଣ୍ଡ ଆଉ ଟିକେ ଧନିଆ ପତ୍ର। ବାସ୍ନା ଲାଗି ପକେଇଦମା ଟିକେ ଗାଈ ଘିଅ। ଆମର୍ ରେଡି ହେଇଗଲା ଡାଲମା। ମନ୍ଦିରଟା ଭଲିଆ ବାସ୍ନା ହଉଛେ। ଥରେ ଘରେ ବନେଇବେ ଇ ଷ୍ଟାଇଲରେ। ଆଶା କରୁଛେଁ ଇ ଭିଡିଓ ସବକେ ଭଲ୍ ଲାଗିଥିବା। ପ୍ଲିଜ୍ ଟିକେ ଆମର୍ ଚ୍ୟାନେଲକେ ଲାଇକ୍, ସବସ୍କ୍ରାଇବ୍ ଆଣ୍ଡ ସେୟାର କରିଦେବେ। ଜଲଦି ଭେଟମା ଆଉ ଗୋଟେ ନୂଆ ଭିଡିଓ ସାଙ୍ଗେ। Thank you.